โอ้เมสซี่ขึ้นมาถ้าบีชุดใหญ่เฮ้แล้วลีกองครั้งหน้าล้านนี่รอไปดีกองเนี้ยจังหวะครั้งหน้ายานี่รอไปมีนี่ดูสุมีนี่เนี่ยเราหมดจังหวะโอเคอารมณ์ว่ามิงลาบ้าจังหวะเราเชงกูพี่ป่าเลยจังหวะตีเนี่ย Minecraft 1.16 อพิโต 17 นี่จูซูบ้าเลยจังหวะตีเนี่ยมาพี่แค่ได้ EP นี่จันชี้แค่ได้ที่คริปปาฟังโอ้สับเปียเราจำไปบ่เนาะจังหวะคริปปาฟังโอ้มาเล่ากันจังหวะพี่แค่ได้ EP โอ้ปัดวันเพียร์ปีแค่ได้บ่เนาะประเภทแบบมาปีโลหรือพี่แค่ได้ EP ตรงอ่ะที่เขาให้เล่าดาวไอ้ป้าว่าเอามาจังหวะไอ้ปีตาดีมีไอ้อาปีจ้าบ่เนาะเอาอาปีเลยส่วนจังหวะกระดิ่งเนี่ยตัวพี่อ๋อဒီနေသားရဲကိုဒီ action debris ဆိုတဲ့ကောင်ကိုဖက်ချပါဆိုပြီးတော့เนาะလုံမဲ့အားပေးကြရဆိုကျွန်တော်လဲအားကြွတော့ကျွန်တော်ပြည့်တက်ကြီးအလိုကြပါเนาะစမ်းကြည့်တာပေါ့ဂရင်နဲ့ကျွန်တော်မှာ diamond အင်ကြီးတွေ diamond ဘောင်းမီရင်နဲ့ဆိုတော့တေတော့မတေလောက်ဘူးထင်တာပဲเนาะကျွန်တော်တေအောင်เนาะကျွန်တော်ပြည့်တက်ကြီးမလုံးတော့ပါဘူးအားကြတော့တွားကြည့်တာပေါ့ဒီ creeper farm ကိုခဏထားခဲ့မယ်ထားပြီးတော့ဂရင်ယူပြီးတော့ကျွန်တော်တို့เนี่ยอยู่ตั้วจี้อ๋องซ้ําจี้อ๋องอืมจอเป็ดจ๋าแต่มาไดกาเนี่ยกายดาเมจเนเน่ปูย่อเลยสุไดกายิงตั้วลงได้มั้ยจารย์เราအနာနဲ့ခဏနေဒီမှာဟိုစကရီတိုင်နဲ့တွေ့ရရင်ဗျခဏကျွန်တော်ရှေ့နေနေတာတဲ့ကိုသွားမလို့လို့ရတာဒီညင်းတကောင်တွေ့ရတယ်ကျွန်တော်သူတို့ထဲဝင်သွားမိရမှာစကရီတိုင်နဲ့တွေ့ရရင်အကြောက်ခဏနေသူတို့ဖြည့်ရှင်းလာမှာခဏလေးဟိုတချက်ပဲပြရအာရေးတဲ့ဖန်ထောင်းလာဒီမင်းမြင်းနှစ်ကောင်ရပြီဗျတခြားချင်းပြင်မှာမြင်းကိုထိမစမ်းတော့နော်လေးအင်းဟိုကျွန်တော်ဟိုမြားကောင်းလိုက်ရတချက်ပဲပြလိုက်ရချင်းဒီကောင်ကြမတီးပဲတခြားနော်အာရပြီမြင်းလေးကောင်ရပြီမြင်းနောက်တဲ့လေးကောင်ထပ်ရပြီအိုးဒီကောင်ညတ်တော့မဟုတ်ဘာနေကနေကျွန်တော်မြင်းကိုကျွန်တော်စီးသွားလိုက်အောင်ဒီနားလေးမှာပဲကျွန်းတူပြီးထားခဲ့ရင်ကောင်းမနေဆိုကျွန်တော်နော်အဲခဏလေးကျွန်းတူလိုက်မယ်အာနောက်တဲ့လေးကောင်ထပ်ရပြန်ကြီးไอ้ดาหมอไอ้นี่ตั้วแท้ท่ามั้ยไอ้เนี่ยขณะจองแท้ท่าแล้วมาตรุก๋อง4ก๋องลงเนาะเออไอ้นี่ตั้วแท้ท่าแล้วมาเมสซี่ขึ้นมาถ้าบีชุดใหญ่เฮ้แล้วแต่ลีกองครั้งหน้าล้านนี่รอเอาไว้ดีกองเนี่ยจังหวะเราครั้งหน้ายานี่รอเอาไว้มีนี่ยูสุมีนี่เน้อหมดจังหวะมาပါလာတယ်မတွေ့ချင်းလာတယ်ဒီကောင်လေးကလည်းဟိုမြင်းနေထားရပြန်ပြီထားတဲ့နေရာတော့မရှိတော့မြင်းချန်လုံးမရတော့မှလည်းခဏကြာရင်အေးဒီကောင်လေးလည်း꽌နေဒီကောင်လေးရင်ရှင်းရမယ်ဟဲ့ဟဲ့ခုလောတဲ့ချုပ်ချက်ခတ်နေပြီမှာဘာဒီမှမသိဘူးဟိုအကောင်နေတာမဟုတ်ကြည့်โอ้ๆไงคะเลยดิกองนี้อกงเต็มเยอะไอ้มาย่าတော့มั้ย
ย่าบาดไอ้เสียมรู้တော့ဒီကောင်นี่ตีတော့มาဒီကောင်นี่โมลิ้นล่ะဟောကောင်โอ้อุ๊ซุไล่ล่ะเฮ้ขนาดๆนะตีกองนี่ดีกองนี่โมลิ้นล่ะเนี่ยကျွန်တော်ခုနထင်တော့ထင်တယ်ဟိုနားလေးက၄កောင်မလားကျွန်တော်ဖိုင်းတယ်၄កောင်ဟိုနားလေးမှာ၁កောင်ရှိနေအဲ့၁កောင်ကသူ့အောင်တက်တက်၄កောင်ဆိုနောက်၁កောင်ထပ်ရတော့မှာပဲလို့ကျွန်တော်ထင်တော့ထင်တယ်ရုပ်သူမြင်းเนี่ยခဏခဏရတယ်ကြီးပြီးခဲ့တဲ့ဟိုးဘယ်ဘယ်ဤဖြီလောက်တော့လဲမသိဘူးတခါရတယ်ကြီးလီကောင်အဲ့တော့လီကောင်အာလီကောင်ကျွန်တော်တတ်ပလိုက်ရတယ်ပြီးတော့နောက်ထပ်လီကောင်ထပ်ရရတယ်ကျွန်တော်တကောင်တော့တည်သွားတယ်၃កောင်၃កောင်ပဲရလိုက်တယ်ကြီးပြီးတော့အခုထပ်ပြီးတော့နှစ်ဖွဲ့ထပ်လာထပ်ရပြန်နှစ်ဖွဲ့နှစ်ဖွဲ့ဆိုတော့၈កောင်ပေါ့เนาะ1 2 3 4 5 6အေး6ဆိုတော့တကောင်၂កောင်ပြောင်းနေအောင်ခွန်အော်မရှစ်ဒီမှာရှစ်ကောင်ပြီးတော့ဟိုနားလေးမှာနှစ်ကောင်ကျန်သေးရဲ့ကျွန်တော်ဒီမှာနှစ်ကောင်ကျန်သေးရဲ့တွေ့လားတကောင်ကဘယ်ရောက်သွားမသိဘူးစတော့၃ကောင်လေတကောင်ကဘယ်ရောက်သွားမသိဘူးသူ့အတူအပေါ်တက်လို့ရတော့ပျောက်သွားလားမသိဘူးတကောင်ကမရှိတော့အောင်အလုံးပေါင်းရှစ်ကောင်၉ကောင်၁၀ကောင်အိုး၁၀ကောင်တော့မှသူတို့မြင်းချန်လေးနောက်ကျွန်တော်အားမမြင်းချန်လေးလုတ်ပြီးရမှာသူတို့ခုလောဆယ်တော့ကျွန်တော်အိတ်ရနဲ့သွားပြီးတော့နေထားတဲ့ကိုသွားပြီးတော့ခွဲအောင်โอเคကျွန်တော်အနေနဲ့နေထားတဲ့ကိုရောက်လာပြီနေထားတဲ့ကိုရောက်လာပြီဆိုတော့ဂဒင်လဲဂဒင်လဲဂဒင်တွေတော်များကြီးလာဟိုပစ္စည်းတွေမထားခဲ့ရတယ်မေ့တော့ခုနဟိုကောင်နေစကရီတန်နေနဲ့တတ်ပြီးတော့လေပစ္စည်းတွေမထားခဲ့လဲအောင်မေ့တော့အဲ့ကြတော့အာကျွန်တော်စိတ်မချဘူးဗျာတည်ရွားနိုင်တယ်တည်ရွားနိုင်ရည်ရှိရဲဆိုတော့ဒီပစ္စည်းတွေကိုခဏပုံးနေမှာခဏထည့်ထားအောင်တည်ရွားရင်တော့ဟိုပစ္စည်းတွေပျောက်တော့မှကြောက်လေမလိုအပ်တဲ့ဟာလေးခဏထည့်ထားအောင်ကျွန်တော်ဒီထဲမှာအဲဂဒင်လဲကုန်ထည့်ထားလောက်တော့ဂဒင်မဲ့တော့ယူပြီးတုံးမယ်ဒါရီရောဒါရီဒါရီကုန်တက်ထားလိုက်ဒါဒါပါထည့်ထားလိုက်ဗျာဒါကကိုဒိုင်းမွန်တိတ်ရှိတာမဟုတ်ကျွန်တော်မှာအဲဒါရီရောထည့်ထားလိုက်ဒါထက်ဒါယူလာဒိုင်းကယူလာပြီးတော့စမ်းကြမယ်အကြောင်းကျွန်တော်ခဏခဏဒါအဲဒါမြူထားရတော့ဒိုင်းကထက်အေးအရင်ဆုံးအရင်ဆုံးစမ်းမယ်ဗျာဒီနားလေးကိုဒီနားနီးနားလေးကိုစမ်းကြည့်အောင်ဘယ်လိုဖြစ်မလဲလို့အဲငါကအိမ်နေနေဝေးနေတဲ့စမ်းအောင်ကျုံကြီးဖြစ်တော့ကြည့်မကောင်းလဲဟုတ်တယ်မလားအဲဒီနားလေးလောက်စမ်းအောင်အဲဒါဒီမှာချချပြီးတော့တိုင်းကကာမယ်မတီလောက်ပါအောင်တော့တိုင်းမွေးညီပါအောင်ရှိကြမတီလောက်ပါအောင်တော့โอเคအဲနှိုက်မယ်နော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 ်ချိန်ယူလာမယ်ချိန်ယူလာအောင်မယ်โอเคငါပြန်သွားโอเคအစင်တင်းပြပြီလားအစင်တင်းပြပြီလားဘုမေးနေရလဲကျွန်တော်ကိုကျွန်တော်မေးနေရဘုမေးနေရမဟုတ်ဘေးစမ်းမနော်နှိပ်မနော်နှိပ်ပြီနှိပ်ပြီနှိပ်ပြီအိုးအိုးဒါသူလဲကောင်းတော့ကောင်းတယ်မီးရလိုက်ငိမ့်နေအောင်မလို့ချော့နော်ဘူအဲ့ဆိုတော့ TNT လောက်တော့မပြင်းဦးနဲ့တူတယ်ကြည်ရနည်းနည်းလေးပဲရောเนเนลีเวกวยได้บ่รู้ตุล่ะ TNT แล้วไม่ปีนอยู่ในตัวเองตัวอ่ะปีนอ่ะไม่ชื่อในตัวเอง TNT ตัวอ้ายกวยมาหมดล่ะเอ้อะจ้ะแล้วโอเคจนเราเนี่ยปิ๊กไตပြောได้ตอนเราดีเอเชียนดีบรีဆိုတဲ့កောင်ကိုกระดินเนี่ยไล่ฉาจ่ามั้ยអកုံចាណែអောင်បងเนาะ DP มาดีហូកောင်យោលោភិមឡាលោមិនទេចាទេខ្ញុំសានជីអောင်ဗျာဒီกระดินកုံွားតិចជីយើងសានလိုက်មែនစားပြီးတော့ဟိုကတက်လောက်ကြမယ်ပြန်ပြီးတော့ဟိုကဖန်တက်လောက်ကြမယ်အဲဓာတ်ယူသွားမယ်ဓာတ်ယူသွားမယ်ဓာတ်ယူသွားမယ်အဲတူးလေးဟာယူသွားမယ်ဗျအဲခင်ယူသွားမယ်ပြီးတော့စားစရာတောက်စရာယူသွားမယ် Ashen Debris ဆိုတဲ့កောင်ကဒီកောင်ကအနက်အမ်20ကနေပြီးတော့8ပေါ့နော်8တော်တွင်းကိုခဏခဏဒီកောင်တွေကိုရှင်းမရအောင်အမြင့်20ကနေ8ပေါ့နော်အဲ့လောက်မှတွေ့နိုင်တယ်ပေါ့အဲ့ကြတော့အခုကျွန်တော်နေနေတာ98ဆိုတော့တော်တော်တူးရမှာဗျာအောက်အဲခဏခဏဟိုကောင်ကြီးတတ်ဖို့အများကြီးပါမရမှာအ
ကျွန်တော်ရက်နေရက်နေရ69เนาะ820ဂျားလောက်မှာရှိတယ်ဆိုတော့ဒီ bedrock ရောက်တဲ့အထိကိုကျွန်တော်တူလိုက်ရမှာဗျ။အားကြောင့်အောက်ရင်ဆင်းရအောင်တနည်းအားကိုဓာတ်ဓာတ်ထုတ်မယ်ဒီကောင်အန်ဒီရများတယ်ဗျအောက်မှာတူရတာဟောကျွန်တော်မေ့နေ update မလုပ်ရတဲ့ဒီမှာဒီကျွန်တော်ရဲ့အင်ဂျီဒီပေါ့နော်ဟိုခုနထိတော့တော်တော်လေးကုံသွားသေးလားဟိုဟာဒီဒီဟာဒီကျွန်တော်ဒီ fire protection တွေကျွန်တော်ထည့်ထားပါဗောနော်နောက်ပိုင်းမှာဟိုကျွန်တော်ရဲ့ MBC တွေကိုကျွန်တော်ရဲ့ MBC တွေစီကနေပြီးတော့ fire protection ရှာပြီးတော့ထည့်ထားပါဗောနော်ဒီကောင်ကမီအားလုံးကာနိုင်တယ်လေကျွန်တော်ကနေထားဒီငဲပြီးမှာပစ္စည်းတွေပါရှာတဲ့ခါကျရင်ဟိုကိုယ်ခဏနိုင်ရှိအောင်ဗောနော်လာပါနေပြီးအဲဒီမို့ကျွန်တော်က fire protection ထည့်ထားတာတခြားဟာတော့မထည့်ရသေးဘူးလာပါတော့ကာနိုင်ဗျဆင်းပြမယ်နော်လာပါတယ်ဟုတ်ကဲ့ဟုတ်တယ်လားကိုကတော့ဘာမှမပြောဒါပေမဲ့အင်ကြီးရဲ့ဟိုဟွာတွေကတော့ညော့တော့သေးလားရပါခဏမှပြင်ပြင်ရတာပေါ့အဲ့ကြကျွန်တော်20လောက်ရောက်တဲ့အထိအရင်တူးကြည့်လိုက်မယ်နော်တူးတဲ့ခါကျရင်အောက်တောက်ချောက်ဘရုံးနဲ့ဟိုတပရော့တဲ့ဟိုဒိုးလိုပေါ့တူးမသွားနဲ့နော်အခမ်းတင်လာပါနဲ့တွေ့ရင်တည်သွားနိုင်တယ်ဗျအဲ့ကြဒီမျိုးတူးကြည့်ကြည့်တာအောက်မှာလာပါဒီခဏခဏခဏခုံချောင်းနေရခုံချဖို့နေရကြည်လာမှာကျွန်တော်โอเคကျွန်တော်ဟိုအမြင့်ပေ73ကိုရောက်လာပြီပေါ့နော်ကျွန်တော်ကတော့တူးတူးပြီးတော့ဆင်းလာခုနအိမ်ပြန်လန်းကိုမှတ်မိတော့ကျွန်တော်ဟိုကျွန်တော်တင်ထား YouTube channel ကနေတွားပြီးတော့အိမ်ပြန်လန်းကိုတွားကြည့်ပြီးနေရမှတ်ထားရတယ်ကျွန်တော်အိမ်ပြန်လန်းမေ့သွားလို့နေရမှတ်လိုက်ရအောင်ခုနအဲ့နဲ့ကျွန်တော်တတ်မှတ်ထားရတာပေါ့နော်ဟိုအဲ့ဆိုဒီနားလေးမှာလောက်အောင်ဒီနားလေးမှာ꿰မယ်ဒီဘလောက်ဟုတ်73ပေါ့နော်အမြင့်ပေ73ပါခဏခဏ green ချအောင်မခဏနေညဒီမှာရှစ်နေပြီနော်အိုးခဏခဏမြည်ညင်းဒါမှကိုယ့်အောက်ဒီကနေ့လိုက်တူးလာမှမြန်လားမသိပါဘူးဗျာကျွန်တော်စိတ်ထင်တော့ဘာမှလည်းမရှိဘူးရေးပြရတယ်တဲတီရှိရပါမယ်နော်တဲမဟုတ်ကာဖေလာပါတော့ဗျာဟုတ်တယ်မလားမြည်လိုက်ငင်းညာအချိန်ပိုးကြာနေတော့ကိုယ့်အောက်တူးလာမှရအောင်ပြီးတော့နောက်တစ်ခင်တစ်ခုပြောအမှချအိုးအိုးအိုးတီးတော့တီးတော့မနားနဲ့ဘက်ဒရော့ကတော့ရောက်လာပြီကျွန်တော်တို့နေမြနေသွားလားမသိဘူးနော်ကောင်းတော့ကောင်းပါလေဗျာမြန်တော့မြန်လိုပဲအတိုင်းပဲမီးလိုက်ငိမ့်နေရတာတဲ့အစင်မပြေလိုပဲဗျာကျွန်တော်ကအင်ဂျီဝစ်စာတွေပြက်စီးတော့မယ်ကန်ချာကြည့်ရပါဒီဂရင်ကုံထဲထိချာမှာဗျာဂရင်ကုံလုံးမှာဘာမှမတွေ့ရင်ပြန်မယ်ပြန်ပြီးတော့ကျွန်တော်တို့ဟိုဟိုဟာဖန်ညီလောက်မှာနော်စမ်းကြည့်တာပေါ့လောစဲတော့ဘာမှမတွေ့သေးဘူးကြည့်ရတာအများနှိမ့်သွားလားမသိဘူးနော်ကျွန်တော်တို့ချာတာအဲကြောင့်ဒီနားလေးလောက်မှာချာမယ်ကြောက်ပိတ်တိုက်ပြောတော့ဂရင်ကြီးကပိုးတော့လွယ်တော့လွယ်တယ်ဗျာဒါပေမဲ့ကုံကြစိတ်တော့တိတ်မရှိဘူးနော်ဒါပေမဲ့အဲ့မင်းငိမ့်ငိမ့်နေရလှုပ်လျှော့ရကြ။အဲဒါကျွန်တော်14လောက်အောင်ဖောက်ကြည့်မယ်ဗျာ။ခုနနေသွားလို့ဖြစ်မယ်နော်။ဘာမှမတွေ့ဘူးကျွန်တော်တို့။ညော့မရှိနေပြီးတော့။အိုးလာပါလာပါလာလာပါလာတယ်။ Okay နောက်ဆုံးတော့2တုံးတွေ့ခဲ့ပြီဗျာ။2တုံးဒီမှာ2တုံးတွေ့ပြီ။တော်ပါတည်းကမတွေ့တော့ဘူးလားလို့။ကောင်းတော့ကောင်းပါလေ။ဂရင်နဲ့လေ။ဒါပေမဲ့မီးလိုက်ငိမ့်နေရဗျာတလို့။โอ้ย2ตองไม่กล้าเว้ย3ตองเว้ยอ่ะเจอเราจะตู้ดว่าอ๋อโอเค3ตองอื้อ3ตองตุ้ยพี่เราโอเคกระดิ่งเนี่ยแหละไม่ซู้หรอกไม่ซู้อ่ะอ๋อเราคราวหน้าจะไอ้เปลี่ยนภูกระดิ่งเนี่ยไปเปลี่ยนละคว่ยอ่ะเว้ยเนาะแล้วก็เราโหคริปเปอร์ฟันเนี่ยส่องออกมาเว้ยตู้คริปเปอร์นี่มวยอ่ะสรอกอัญญ์16มาตุ้ยอ่ะป่ะเนาะกรีนจั่นดีล่ะอ๋อกรีนอ่ะไม่จั่นတော့อูเปียอ่ะเจ้าเราอีนงไอ้เปลี่ยนมั้ยดีอ่ะนี่เราไอ้เปลี่ยนแล้วอีนไล่ฉาไล่ออกมั้ยเปียปิซี่ก็เลยเป็ดออกมาไอ้เนาะเปลี่ยนย้อมไหนเข้ามาแหละปิซี่ไม่เป็ดกินโอเคตองๆตื้อพี่โอเคนอกซ้อมเนาะเราตะกาปอกอยู่ยောက်ลายป่ะเนาะเราผ่องๆเนี่ยดีหน้านี่ปอกตက်ล่ะเปียมลีอันเดียมาเปียอันเดียมาตลอดมาเลยကြောက်ရတော့ကောင်းလားပြောရင်းတော့ကြောက်လာ
โอเคเดี๋ยวตรงๆย่าล่ะวะเนาะอ่ะจ้ะเราเราเองคณะเปลี่ยนไล่มาเปียเองเปลี่ยนพี่รอกระเด็นแทบจะลงแล้วมาตัวเองโอ้เขาก่อนทีแรกที่แบบวินล่ะเขาก่อนเราสู้แล้วก่อนมาตุ้ยล่ะไม่ตุ้ยเดี๋ยวดีก่อนดีก่อนดีก่อนเอาไล่ล่ะดีก่อนนี้ถ้ากลับไปล่ะเปี่ยวลงมาไม่ตุ้ยมาเปี่ยวเนี่ยตัวเนาะโอ้ไหนกันล่ะตู้เยอะดีก่อนบุยทางนั่นแหละไอ้เนี้ยขอร้องอ่ะสิกันเนี่ยขอร้องดีก่อนเดี๋ยวเราดีกว่าเนยแทกกลับไปมวยทางเราเฮ้ยไก่ตีว่าชายเอออะไรพี่ซีดีย้ายยิงน้าลิบังคาร์ทาร์ไลน์โอเคตรงตรงย่าล่ะเลยจันนารุจันนารุพี่อะดีพี่จะต่อไหมโอ้จันนารุพี่อะอันเบรกกิ้งมาเปล่าเว้ยดีกว่าอันเบรกกิ้งป่ะดีกว่าพอจุนป่าได้ก่อน MVP มาเป่าเว้ยข้าเนี่ยจะ MVP ตัวเท่าไหร่หมดจ้ะเจ้ามาเลยหัวฉี่เนี่ยตัวฉันเอาเลยคุ้มมาจีมี MVP มาป่าเราเอา MVP เท่าไหร่หมดฉันเอามาหูพี่แค่ได้ฉันเอาเราเอาเยี่ยวตัวเราวันนี้ที่ป่าเลยเตะกันได้ยาพี่ดิมิดีเดียนี่จะตู้ลายที่อันนี้ลงนั่นเสียชีอ่านี่แหละตัวเข้าไปแล้วหมดจ้ะไอ้ที่อันนี้ลงนั่นเสียเลยอยู่ร้องไหมเอ๊ะถามไม่เห็นจ้าที่ทีนี้เราจะเอาดีคลิปฟังยินลงเล่าออกมาว่าเดี๋ยวน้องมาตัวเราไหมอะไรโอเคจะเอาตรงตรงยาลาบีทีตรงตรงกูตัวเราช่วยลีไอ้ทีตรงตรงเราพี่ทีตรงตรงเองพูดน่าตรงเองยินสั่งจีออกมาทีก่อนตรงเองนี่ถ้าสครับลีคู่เนี่ยช่วยลีคู่ป้องบีดอกฟาบไล่มาตัวนี้ช่วยช่วยช่วยอะไรจะเอามาช้าเลยด่าเดี๋ยวมาเอาสิล่ะมาสั่งตรงสิเอ๋ตัวไอ้ตรงไล่ไหมมาปองมีครับไล่ไหมสิมีทาร์เรอิงก็สูดได้หายาละมั้งเนาะเดี๋ยวจะท้องอยู่ไล่ไหมจันนอที่เขาจะท้องเนี่ยจันนอเราโอ้ท้องเนี่ยบ่เนาะบ้านเนี่ยยินเท่งก็มันโตรงเนี่ยโตมีอะไรพนักเดี๋ยวพนักยินเท่ไล่ไหมเปล่าที่เขาเนี่ยปองไล่ไหมสิเมียของพนักพี่รองไม่ได้เลยมาเสียบุขนาดเลยเจ้าเนี่ยโหกองเนี่ยมายามในตัวเองฉันได้เท่ได้กองเนี่ยมายามในตัวเองอีวิวเนี่ยมาเนาะเนาะเห็นดียูยูคราบและคงเนี่ยมายามในตัวเองอย่าที่อันเนี่ยมายามในตัวเองเนาะสังเกตเอาพนักเย่ที่กองเนี่ยป้องไล่มาส่วนที่นั่นเนี่ยไม่ยากไปโอเคคุณน่าจะเนาะตัวพี่ลีลาลาบ่เนาะตัวยูยูถือมีโอหาเนี่ยเลยไม่ยากที่คับจิ้งตีเป็นเนี่ยเลยไม่ยากที่พี่เราโหคุณอาจจะเราโหอินชันเตอร์ดิเราได้อีริวสุดเลยหาเนี่ยเลยไม่ยาวตัวผ่านเนี่ยมายาเลยตัวขนาดเลยพี่ซีอยู่หลายองค์ไหมที่กองเนี่ยมาที่มันมาสมิติงตีไปสุดเลยกองเนี่ยมาตัวไอ้กองเนี่ยมาตัวอัปเดตโลเรียบ่เนาะอยากจะเราเล่าเอาสมิติไปที่นู่นว่าไปทายมั้งจ้ะเราโชคดีเดี๋ยวเดี๋ยวมาชาร์จอะไรอาจจะเราจะเราพาวอัปเกรดอีกล่มเลยส่วนจะเราเนี่ยเนี่ยที่ตัวเนี่ยโตหนาพันหน้าสัวเลยที่พันหน้าก็อัปวานี่พิจารณาทำไม่ได้ไปแล้วข้าเอาเบียร์ตู้ว่าพี่อ๋อยิงพนักกูยิงเล่าอะไรมาเปล่าเนาะเยอะเล่าด้วยมันเนาะเล่าด้วยมันเล่าด้วยมันเนาะไม่ยอมพี่ตัวเราจะเนาะพนักใหญ่เนาะพนักใหญ่จีบหวังจีอาราหัวยองไวทั่วไปอ๋อยองไวทุนลิมิตโรลิ่วเก้าไม่ตัดสายมาเปล่าคุณน่าจะเนาะจีแล้วป่ะตัวละที่เก้าอยู่ๆส่วนดีน็อกแบ็กหัวตัวมาเปล่าตัวละที่เก้าเท่าไรดอกน็อกแบ็กน็อกแบ็กสุดเลยหายป่าละวะเนาะอะไรไปปู่อะไรเขาล่ะที่แต่เก้าเนี่ยมาปิวละเขาล่ะจะเนาะอยู่ๆส่วนดีมาตัวละฟิตาฟูลิงเนี่ยไฟโพเทชิ่มเนี่ยมินดิ้งเนี่ยบ่เนาะที่กองเทไรได้ขาจารอเนสไรอินกอสสุดเลยหาเทไรได้ขาจารอน็อกแบ็กมาติวปูกองมาบ่เนาะปูกองไม่ถึงนะไปจนเราเล่นมาติวอาจจะอยู่ไรด้วยไหมโอ้ยยองวายนี่จีบองยองวายรอทั่วเนี่ยชิลล์มาเทจีเลยบ่เอาไหมน่าลิชิลล์มาเทจีเลยเอาไหมยองวายรอเมียทั่วตัวลาลูกเท่าไรวิเท่าไรวิชิลล์มานี่เสียโรลิโอป้อบาวิโอใส่เท่ามาโรลิโอแต่สว่างลายปุ๊บแต่โอ้โหพนักยองวายทั่วเนี่ยจีบองแต่กูล้วงลำเมนเนี่ยตอนไปเสร็จจะร้องนี่เนี่ยอาจจะรอกูจะน้องมาพนักมาเท่าไรวิสัวพนักมาตัวเอเชียนดีบรีสัวก่อนลีคู่โตเนี่ยสุดรอแต่กูล้วงเท่าบัวส่วนลีได้ลีลีในชีลีตรงเส้นนี่ที่มาแต่กูล้วงส่วนเส้นนักคู่บ่เนาะที่มาเส้นนักคู่มาทลายเส้นนักคู่
ပြီးတော့ဒီကောင်က4 x 4 4 x 8 4 32 4 4 26 4 5 20 20ဆိုတော့အလုံးပေါင်း20နဲ့မှ2ခုနောက်2ခု20နဲ့2ခုပေါ့နော်အလုံးပေါင်းတော့20နဲ့2ခုဆိုတော့ရှားတာတော့တိတ်ခက်မှာမဟုတ်ပါဘူးခုနကတော့တုံတုံတွေ့လာဆိုတော့အကြတော့လောတဲ့ထပ်မချတည်ဘူးဗျာထားလိုက်အောင်ကျွန်တော်ဒီ creeper fan ကြီးလုံးလိုက်အောင်မယ်ခုနကကျွန်တော်ပစ္စည်းတွေပြန်နေလို့ပစ္စည်းခဏလာပြင်လိုက်တာဗျာဒီမှာဒီပစ္စည်းတွေကောင်းပြန်ကောင်းလိုက်ပါနော်အင်ဂျီဝစားကြီးလည်းအကုန်လုံးပြန်ပြည့်ပါကြီးပစ္စည်းလည်းဒါလည်းပြန်ကောင်းလိုက်ဒါလေးရွေးနေနေလို့တော့ဒါကတော့ကျွန်တော်တို့ရဲ့ MBC ရဲ့ကျေးဇူးပေါ့နော် PC ရဲ့ကျေးဇူးနဲ့ဟိုဗလဲဒီကြံကြံခင်းအော်တိုကြံခင်းကတိတ်မကောင်းသေးဘူးဗျတိတ်ပြောဟိုဘယ်လိုဆိုမရဘူးပေါ့နော်ထင်တော့တိတ်မရသေးဘူးဘာဖြစ်လို့လဲနည်းနည်းသေးနေတယ်လို့ဖြစ်မှာဒီလက်ခုပ်ကြံခင်းကမပိုရသေးဘူးအော်တိုကြံခင်းကကျွန်တော်တို့ဒီတကိုယ်စားအပြည့်လောက်ပဲရတယ်ဒီလက်ခုပ်ကြံခင်းက3ခါတော့ရတယ်ဒီက3ခါတော့ပြည့်ပါပေါ့ကျွန်တော်အိမ်ထဲရွှေ့ရက်တစ်ခါနေပါဗျာခွေးတွေရောကြောင်တွေရောမြင်းတွေရောယူမင်းနေဟောနေနေကျွန်တော်မအားသေးလို့အားရင်တို့ခြံလောက်ပြီမှာဗျအားကြကျွန်တော်သွားပြီးတော့ခီပါဖန်ဆက်ပြီးလောက်အောင်လောက်ပြီးကျွန်တော်တီးအေးလောက်မှာခဏလေးတကယ်ကကျွန်တော်တို့က DP မှာခီပါဖန်ပြီးအောင်လောက်မယ်ဆိုပြီးတော့နော်ဝေထိုးပြီးဝဲနေထားကိုရောက်သွားနေတဲ့အချိန်ကြာတော့အားကြတော့ပြီးခဲ့တဲ့ EP ရဲ့နောက်ပိုင်းမှာပေါ့နော်ကျွန်တော်ဒီဟာကိုထပ်ပြီးတော့ဆင့်ထားတယ်ဆန့်တော့ဒီလောက်လေးပဲရှိသေးတယ်လေနော်ထပ်ပြီးဆင့်ထားပြီးတော့ကြောင်လေးလည်းထပ်ပြီးမွေထားပါပေါ့နော်ကြောင်လေးကြီးပေါ့ဖြစ်เสียလေးပေါ့မျိုးလုံးပြူလေးနဲ့ကြည်နေကြ။ဟဲ့ဒီကြောင်ကကြာကြမျက်နှာတစ်ဖက်မျိုးလုံးသားလေးမှာဟိုအမဲဆက်လေးဖြစ်နေ။အာဒီကြောင်เนี่ยရှစ်ဆရာလေး။ဒီရှစ်ဆရာလေးကြီးပဲကြောင်လေးရ။သူတို့ခိုင်းရမှာတော့တနာပါကြီးပေါ့။မဲသူတို့ဘာမှဖြစ်ပါဘူး။ဒီမှာခရီပါသူတို့ဘာမှမလုပ်ရဘူး။ခရီပါသူတို့ကြောက်နေ။တကယ်တမ်းဆိုဒီဖန်ပြီးခဲ့တဲ့ pass 1ကနေကပြီးရအောင်ပေါ့နော်။မပြီးတာဒီကောင်ကအဆင်မပြေလို့ပေါ့နော်။ကျွန်တော်ဒီခရီပါဒီကောင်ကတော့လုတ်ပြီးတော့ခရီပါမွေးဖို့နေရာဒါပေမဲ့ခရီပါတက်ဖို့နေရာပြဿနာတက်နေရပါတော့ဒီကောင်ကဗလဲဆိုတော့အဲတေးပြီးတော့ပစ္စည်းကောက်ဖို့ဟာပြီးခဲ့တဲ့ EP တော့စမ်းထားတဲ့ဟာလေးကျွန်တော်ပြန်စမ်းပြအောင်အဆင်မပြေဘူးပေါ့နော်အားကြမို့ဒီဒုတိယ EP ကိုဆက်လုပ်လိုက်ရတာပေါ့နော်ကျွန်တော်လည်းလုတ်တာအဆင်မပြေတာလေးလည်းရှိရပါတော့ဒီခါကျတော့အများတန်းအဆင်မပြေဘူးပေါ့လုတ်ကြည့်အောင်ဟိုစမ်းတီစမ်းနေဆိုတော့လည်းရချင်တဲ့ခါလေးရမရချင်တဲ့ခါလေးမရဘူးပေါ့နော်သူကကျွန်တော်ကအကုန်ကြားစေနေအောင်ဆိုပြီးတော့ဒီပေါ့ကိုခရီပါတက်မဲ့ဆိုရင်တခြားနီးနဲ့လည်းတက်လို့ရပါတယ်ကျွန်တော်အနေနဲ့ကဒီအကုန်ကြစိတ်နေအောင်ဆိုပြီးဒီလာဘာဘလော့နဲ့တက်တာပေါ့နော်လာဘာဘလော့နဲ့တက်တဲ့ခါကျတော့ကျွန်တော်အောက်မှာကျွန်တော်မှလည်းတန်နေရပေါ့လေပေါ့တော့အဲ့ဒီဟော့ပါတွေလုတ်ပြီးရောဟိုလာဘာဘလော့ကနေရောကြာလာတဲ့ဟိုကမ်ပေါင်ဒါတွေကိုကျွန်တော်ကောက်မယ်ပေါ့နော်ဒါပေမဲ့ပြဿနာကဘာလဲဆိုတော့သူကမကောက်ဘူးပြဒီကောင်ကဒီဆုတ်ခွက်ကမဆုတ်နိုင်ဘူးဖြစ်နေတယ်သူကကျွန်တော်ပြပြကြည့်နေသူမဆုတ်ဘူးဟောတိလာသူမဆုတ်ဘူးအဲ့ကြခရီပါဒီပုံမှာပြုတ်ကြပြီးတည်သွားရင်ကမ္ဘာအဲခရီပါဒီပုံမှာပြုတ်ကြပြီးတော့တည်သွားရင်ကမ္ဘောင်ဒါတွေကဒီကနေပဲဒီတိုင်းပဲဖြစ်နေတော့ပျောက်တော့ဘောမဆုတ်မှမဆုတ်တာဟုတ်တယ်မလားအဲ့ကြတခြားနီးစဉ်းစားထားရပြဒီတိုင်းမဆုတ်ဆိုရင်တခြားနီးရှိတယ်ဘာမှဖြစ်အောင်အဲ့ကြတော့အကုန်လုံးပြန်ထုတ်ထုတ်လိုက်မယ်ကျွန်တော်ဒီကောင်ကထုတ်ထုတ်လိုက်ကျွန်တော်ဘာနဲ့လုပ်မလဲဆိုတော့ယထာလမ်းနဲ့လုပ်မယ်ဗျာယထာနဲ့ကောက်မယ်ဒီကနေဒီ Minecraft with Hopper ဆိုတဲ့ဟာနဲ့ကောက်မယ်ဗောနော်ကျွန်တော်ဒီကနေကောက်မယ်ကျွန်တော် YouTube ထဲမှာဒီမှာတယောက်လောက်ထားကြည်ထားပါတော့သူဒီဟာနဲ့ကောက်တာအဆင်ပြေတယ်ဗျအဲကြောင့်ကျွန်တော်လည်းဒါနဲ့ပဲကောက်မယ်ဒါပေမဲ့ဒါနဲ့ကောက်တာကတော့ဒီ power leo ဆိုတဲ့ဟာတွေတော်တော်များတော့တုံးအောင်ပါဗျာဘာဖြစ်တော့ရထားလမ်းဒီဟာဒီနဲ့ပဲတုံးမရမှာကျွန်တော်တို့လောက်ပါမလားဆိုတော့မသေးချာဘူးကျွန်တော်မှရွှေအမ်ရွှေလောက်တဲ့ဖန်မရှိသေးဘူးလေတန်ရတာတန်ဖန်ရှိတော့ကြိုက်ကြောက်တုံးလို့ရရွှေကြောက်ကြိုက်ကြောက်တုံးလို့များတယ်အဲကြောင့်ကျွန်တော်အရင်ဆုံးဒီဟာတွေကုန်းလိုက်ပြီးခုတ်ထုံရှင်းလေးလိုက်မယ်နော်ခဏလေးအဲ့ဆိုရင်ကျွန်တော်အနေနဲ့ဒီခရီပါပြုတ်ကြမဲ့နေရာကိုလေးဘက်လေးတာတော့အကုန်တူးပလိုက်မယ်နော်တူးပြီးတော့ဒီမှာရထားလန်းခင်းမှာပေါ့အဲ့ကြတော့အာရထားလန်းခင်းမဲ့ဆိုရင်ကျွန်တော်နေတဲ့ဒီကောင်ကိုစမုသုံးထည့်လိုက်မယ်ပြဒီနားလေးကိုဟိုပါဖြစ်တော့အောင်ပေါ့နော်ဥမာအပြင်ကျွန်တော်တို့အောက်မီလိုင်းဟိုအောက်လိုင်းကောင်းတွေပါတူးတဲ့ခါကျရင်သူ့မတူးမိအောင်လေဟုတ်တယ်မလားကမ်ပတင်တို့ဒီအောက်မှာကျွန်တော်တို့လိုင်းကောင်းတွေပါတူးမယ်ဆိုရင်ဒါကြတူးမိတော့ပြတ်သွားရင်ပြန်လာပြင်းနေရမှာဆိုတော့ဒီကောင်စမုသုံးမြင်တဲ့ခါကျအားဒါတခုတည်းကလှုပ်ထားတဲ့ဟာပဲဆိုတော့ကျွန်တော်မတူးမိအောင်လို့လေတကယ်တော့မခင်းလဲရပါလေဒါယထာလန်းတင်ဖို့နေရပါတော့အဲကြကျွန်တော်ရင်းလုံးလိုက်ပြီးတော့ရှင်းလိုက်မယ်ရှင်းပြီးတော့လိုက်ခင်းလိုက်မယ်နော်ဟုတ်ကဲ့ကျွန်တော်နည်းနည်းခင်းပြီးသွားပြီပါနော်ဒီကောင်ဒီကောင်ခင်းပြီးသွားပြီဆိုဒီကောင်လိုက်လို့တဲ့ကျွန်တော်ဘော်ဒါရင်းနေနဲ့မခင်းလဲရရနော်ဒီမြေကြီးတိုင်းလဲသူကဟိုယထာလန်းခင်းလို့ရတယ်လေကျွန်တော်ကဒီမျိုးအောက်မှာဥမင်လိုင်ကောင်းတွေပါတူးတဲ့ခါကျရင်သူ့တူးမိမှာကြောက်လို့ပေါ့နော်။ညာနဲ့ smooth stone နဲ့ခင်းတာကကြောက်ဩဒါ
ကျွန်တော်တခုလောက်ထားဆိုပြီးတော့မတူးပြုတ်ဘောเนาะအဲ့ဒါဆိုရင်မတူးမိတော့ဘူးအဲ့လိုတဘောဘောเนาะအဲ့ဆိုရင်ကျွန်တော်တို့မြေထာလန်လိုက်ခင်းအောင်အဲမြေထာလန်လိုက်ခင်းမြေထာလန်24ခုပဲရှိရလောက်မယ်မထင်ဘူးတော့တခင်းကြည့်အောင်အဲ့ဆိုရင်ခဏလေးတော့နေဒီမှာလေဒီအောင်မှာမြေထာလန်ခင်းပြီးတော့ဒီပေါ်ဒီဒုတိယအဆင့်မှာလာဝါဘလော့တင်မယ်ဒီနမှာမြည့်ရထားလမ်းပေါ့နော်အားကြောင့်ဒီကနေခေပါပြုတ်ကြလာရင်သူမီးလောင်တဲ့ခါကျရင်ဒီမြည့်ရထားလမ်းနဲ့မြည့်ရထားဟောပါပါတဲ့မြည့်ရထားသူ့အကိုလားကောက်လိမ့်မယ်အားကြတော့ပစ္စည်းကောက်တဲ့နေရာကိုခဏခဏခဏကြည့်လောက်မှာဘယ်နှလေးမှကောက်မလဲတော့ဒီနှလေးမှကောက်မလဲဒီဘက်ခဏဘယ်မှာကောက်မလဲကျွန်တော်အိမ်ဒီဘက်မှာဆိုအိုကေဒီနှမှာကောက်လိုက်မယ်ဆိုရင်ဒီဒီနှလေးမှကောက်တယ်ဆိုတော့ဒီကောင်နှစ်ခုဆိုမြည့်ရထားကိုနှစ်ခုပြေးရမှာကျွန်တော်တို့မြတ်ထာလန်အာမြတ်ထာလန်တော်တော့သုံးရမှာဗျကျွန်တော်ကအကြမို့ဆန်တော့တန်နေပေါ်လို့ဟော်ပါနဲ့ကောက်တာဟော်ပါနဲ့ကသူကမကောက်ဘူးပဲဘလော့တစ်ခုခြားတော့ရင်ရော့ဒီလိုပါဝါလေးကိုလည်းပဲသုံးရမှာနော်ရိုးရိုးမြတ်ထာလန်သူမကောင်းဗျမရအောင်အစင်မပြေဘူးပေါ့နော်အေးခဏခဏရိုးရိုးဟာလည်းသုံးမှရမှာကွေ့တဲ့နေရာမှာပါဝါလေးကိုကြည့်သုံးလို့မရအောင်ဒီလားကွေ့လို့မရအောင်မြတ်ထာဒီပါဝါလေးကိုရယူယူဟာနဲ့တွဲတုံးပြီးမှရအောင်ရော့ကိုယ်တဲ့ခါကျရင် तू ကိုယ်လို့မရအောင်ကြီးနေတော့ပြရမကိုယ်ဘူးတလားဟောတဲ့အလူမီဖြစ်တော့တလားအဲ့ဒါ तू ကယူယူဟာနဲ့ပါဝါလေးနဲ့အာတူးတဲ့ကောင်လည်းကောင်းလုံးနေအဘောကတူတာအောက်ကပါကွဲသွားတယ်ဒီကောင်တွဲတုံးအာတလားအဲ့ဒါကိုယ်သွားပြီးတော့ပါဝါလေးထပ်တုံးမလောက်ဘူးတိလာအဲ့ဒါပြောကျွန်တော်မှရွှေဖန်မရှိသေးဘူး gain အဲ့ဆိုရင်ကျွန်တော်ရဲ့ wall ထဲကနေပြီးတော့နည်းနည်းရွှေရှိလို့ရှိတယ်ဗျဘယ်နာလေးရင်မှမသိဘူးကျွန်တော်တယောက်လည်းပစ္စည်းသိမ်းတာပောက်ကြရပဲတွေ့တဲ့နေရာကုန်ပြစ်ထည့်ထားအခုတော့လိုက်ချာရလဲဦးမပစ္စည်းတွေကိုရွှေလိုက်ချာလဲရှိတော့ရှိမှာပါလောက်တော့လောက်မှာမကြောက်စီမှာဘာဖြစ်လို့လဲဆိုတော့ဒီဘာလဲဆွန်ဘီဖန်နေလဲရွှေလေးနေပါရလာပေါ့နော်ပြီးတော့ပြီးခဲ့တဲ့အဲခုနကအာဘာလဲငဲပြူသွားတော့ကလဲရွှေနေရလာလေပြည်မြနေရအကုန်ပြစ်ထဲထားကျွန်တော်လဲဟိုးတန်ဖန်နားမှာလဲရွှေရှိတည်းရနေဆိုတော့ကျွန်တော်ထင်ဒီပြအချိန်မရတော့လဲအဲ့လိုပဲပြည်မြနေရအကုန်ပြစ်ထဲထားကြည့်အောင်ဒီမှာလဲတွေ့တယ်မနေရအကုန်လုံးကုန်ပြစ်ထဲတာမထမှုဒီစမှုသုံးနေရတာဒီလည်းရောက်နေသလားနောက်မှပဲဒီကျွန်တော်စိတ်ထင်ပေါ့နော်ဒီ MBC fan အောက်မှာနေအောင်ခန်းတစ်ခန်းနှစ်ခန်းလောက်ထပ်လုပ်မယ်ဗျပစ္စည်းသိမ်းရအောင်ပေါ့နော်ပစ္စည်းတွေကိုတခြားသိမ်းလို့ကောင်းလောစေတော့မအားသေးဘူးဗျမတက်နိုင်အောင်ကျွန်တော်လဲမအားမှမအားသေးဟုတ်တယ်မလားအေးရွှေဒီမှာမရှိဘူးသလားဖောက်ထားပြင်မယ်ကဲကျွန်တော်ရွှေလိုက်စုလိုက်အောင်ဗျကျွန်တော်ရဲ့ဘောတွေကနေတော့လောက်မှာပါโอเคကိုကျွန်တော်ဝေါ်မှာရှိတဲ့ရွှေတွေအားလုံးသတ်စုလာပါတော့အမ်ဒါရယ်ဒါရယ်ဒါပြီးခဲ့တဲ့နေ့ကပြီးခဲ့တဲ့နေ့အောင်ပြောတယ်ပြီးခဲ့တဲ့ဟွာတုန်းကလည်းကျွန်တော်ငရေပြူသွားပြီးတော့ဆင်းပြီးတော့ရွှေစားလေးရလာတယ်ဟာဒါကတော့ဒီဆွန်ဘီဖန်နေရတဲ့ဟာပေါ့နော်ဒါအကုန်လောက်မယ်လို့ထင်တာပဲဗျမလောက်ရင်တော့ငရေပြီးဆင်းပြီးတော့ရွှေလေးချအောင်ပါပေါ့နော်ခိုင်းလောက်ပါစေအရင်ဆုံးဒါရင်လောက်ရမယ်တခွန်းချောင်ဒီရွှေရကျွန်တော်ဝေါ်မှာရှိတယ်ဒါအကုန်ပဲနော်ဒီထက်မရှိတော့အကုန်မရှိတော့48အဲ48 48လားဟာပစ္စည်းရုပ်ချက်ခတ်နေပါဗျာပစ္စည်းကတခြားတိန်းတဲ့နေရာမလောက်ရတော့ဒီလိုပဲရုပ်ချက်တွေခတ်နေရောမတတ်နိုင်ဘူးကျွန်တော်မှအချိန်မရတော့ဘူးကျွန်တော်လှုပ်ရှင်တဲ့ဟာတွေအများကြီးရှိသေးရဲ့ဗျခက်တာအချိန်မရဘူးဖြစ်နေတယ်ကျွန်တော်ဘောတခြားလေးကျွန်တော်လှုပ်ရှင်သေးရဲ့ပစ္စည်းသိမ်းတဲ့ဟာလည်းမလုပ်ရသေးဘူးပေါ့နော်လှုပ်ရှင်တဲ့ဟာတွေဟိုအများကြီးကြံသေးတယ်နင်းတော့အများကြီးမဟုတ်အများကြီးကြံသေးတာဖန်နေလည်းအများကြီးကြံသေးရဲ့လှုပ်ဖို့เฮ้ยมาลากูเนี่ยตุ๋ยเลยเปียชวยตะตู้ก็เลยอยู่มั้ย
เออเออแล้วถ้าปัญหาคู่เราจะตัวเราจะดีแบบเราดีอย่าอืมพัฒนาเยี่ยมดีกว่าดีกว่าแอตติเวเลียที่เขามายาวหน่อยที่เขาเนี่ยมายาวมาที่เขาเนี่ยมากองหน่อยเออข้างในอาสุนจะเราช่วยดัดตู้ได้มาแบบเงียบอยู่ซีบีอ่ะเนาะช่วยได้ไหมยาลายสมะแต่ตัวยาวไหมอาจจะเราช่วยดัดตู้ได้ไหมอ๋อจะมาวันที่อะไรที่ดีดาเบลข้างในที่อะไรเนี่ยยินสั้นจีอ่ะขนาดนี้ขนาดนี้เดี๋ยวในช่วยดงยินขนาดไหนเออเซดงเซดงว่าเราเล่าเบาอย่างแต่คู่เราไม่ยาวแต่คู่เรายาวชอบคู่ไอ้ชอบคู่รถเตะยี่ห้อทับยี่ห้อแต่เกิดอะไรยูยูเนี่ยแหละที่จ่ายมาเท่เท่ตัวเนาะยากกว่าเนาะอืมทำไมเจ้าเนี่ยยูยูไม่เท่เราเบาอย่างแต่ขายก้องก้องหมุนลงไรไหมช่วยรถตู้ไรไหมเนาะเงียบอยู่ซีมีอ่ะขนาดช่วยรถตู้ไรออกมาช่วยอ่ะเงียบอีมามาช้าละรวยอ่ะเปล่าแล้วมีจีมาตันเราช้าละมันรวยอุลิช่วยอ่ะเข้าใจมั้ยล่ะอาจจะเราจะเงียบอยู่ซีนเราไหมช่วยดีด้วยพี่สมะช่วยดีตู้พี่อ๋อเปลี่ยนด้วยยามอะไรสิโอเคจะน้องเงียบอย่าเปลี่ยนอะไรอย่าจะน้องไปแต่อีนี่เนี่ยเราตั้งนี้ทำนี้เราไปชิมเอาไว้เนาะจะน้องนี่เนี่ยนายเวทตนายแล้วเราเราชาเล่อะไรแบบที่เราเรายาอะไรวะเนาะกังก้องจีนอนมาที่อาจจะร้องมาทายาอะไรที่ก็ปมมาเปลี่ยนตู้ด้วยไหนนะตู้ยี่ท่าอะไรที่ชิการินเสียจามาด้วยไหนเนี่ยแต่ทำไมจะน้องดีไอช่วยดีด้วยชาเราดิเตียมาชาเนาะเตียมีมาชาละอ้าวตุ้ยล่ะกางเกงชิ้นนั้นรู้ไหมไอ้ท่าแรงดีนั่นมาพี่ซีขนาดพี่ซีเต้นเนี่ยไอ้ท่าแรงแบบดีนั่นมาไล่ไปเนี่ยไล่ช้ามาพี่เนี่ยเนี่ยเราจะมาท่าไล่ก้าวไหมจะเอาว้าวโอเคพอไล่ไปเปียงเขียวทับอยู่พี่ดวงจนเราคลอดฐานได้ไปลงเลยอ่ะจนมาชี้อ่ะป้อได้หาบ่เนาะจนป่าวาเรียกว่าจนคลอดแท้อ่ะมาดิคลอดไม่แท้ไม่ยาคลอดไม่แท้มีไม่วินบ่รู้ลบไปยัดท่าตัวมาหอดได้มั้ยล่ะเดี๋ยวคลอดไล่แท้มั้ยคลอดกูมาติล่ะดิบีหน้านี่ยัดท่าไล่เปียดามีวินมาอีติล่ะดาตัวนี้วินแหละตัวนี้ดิกองอ่ะนี่หัวบักกูย่อข้ายัดท่าล้าน6ดวงยัดท่าล้าน6ดวงขึ้นดวงยะท้าตั้วได้เข้าใจมันต่ายมีเอาช้าได้เท่ได้เข้าได้มั้ยล่ะช้าได้ตัวนี้ตัวมันต่ายมีดอกพี่ด้วยอ่ะจ้ะโอเคจนเราเนี่ยดินาลีมาก้าวได้เนี่ยลงเลยป่ะเนาะอาจารย์เราดินาลีมาตู้ทอกตู้ทอกมาตู้ทอกนาเลขนาเลก้าวได้เนี่ยลงโดยป้งแท้อ่ะป้งท่ามานาเลป้งกูทีนี้มาหอบปลาท่าไปตัวนี้ป้งว่าดินาลีมาตัวขนาดนี้ดีแบบตู้ตู้เนี่ยก้าวแล้วก้าวลุ้นเนี่ยตัวแหละแม่งๆพูเนี่ยแหละเฉยปูจ๋าแล้วตัวเว้ยไอ้จ๋าတော့ป้องป๋ามล่ะเปลี่ยนปูป้องดิมาท้าพี่รอเดี๋ยวเราฮอปปาฮอปปาชะไล่ฮอปปาโอป้องหน้านี้โอถอดพี่รอชิปนี่พี่รอมาชะไล่พี่รอดิก้าวบัวนี่พาวเวอร์นี้ถับพี่ตีนไล่ป่าวเดี๋ยวตื่นไล่
ข้างข้างข้างหนึ่งข้างหนึ่งเดี๋ยวมีหลังปาวเวอร์ติไนดีนาลีมาจะน้องมีท่าไหมส่วนนี้ตัวฮอปปามาเศร้าดอกทีละฮอปปามียาวด้วยฮอปปาเศร้ามาโมดอกจริงจริงจะน้องลุบยาวมันเนาะไอ้เศร้าเด็ดไปเศร้าเด็ดตัวเล็กสิบีเราบอกส่วนใครใครเป็นสามอ่ะเฮ้ยดูเล่าเนี่ยข้างในนั้นจะน้องใส่เทมมีวันอ่ะไปยาวด้วยข้างในเลยบอกว่ากงลุบยาวนี่ด้วยไปจะน้องอะไรตัวเศร้าด้วยไปเศร้าเด็ดตัวยาวเลยสิบีเลยเจ้าใส่เทมมีวันด้วยฮอปปาเล่ามีวันด้วยมาเศร้าดอกเทนอเลยอาจารย์จะเอาปลุกลงมาเลยตัวข้างในปลุกลงมาเลยตัวจะไอ้หลังมาข้างหน้านี่ทุกโมงจะปลุกให้ตัวยัดท่ามาตัวละตัวเอามองด้วยเลยไหมตัวมองด้วยบ่เนาะตัวมองด้วยอีข้างข้างข้างหน้าสองข้างหน้าสองทีน่ารีบยาวหลังข้างหน้าสองข้างข้างหน้าสองตัวมองด้วยเนาะข้างหน้าเลยที่มาได้ยินตัวเอาแป๊บเปลี่ยนด้วยเลยไหมเอาดูละแป๊บเปลี่ยนลาบีอ๋อที่แป๊บกูท่าลาเลยไหมขนาดขนาดเศร้าแล้วลาเลยไหมลาอีตัวละอ๋อข้าเนี่ยดีนาลีมาแต่คู่เท่ามายาวมาเปล่าตัวอามาดีอันนี้จะขาดหัวเปลี่ยนตัวที่เว็บเปลี่ยนลาหัวเปลี่ยนตัวที่เว็บเปลี่ยนลาตัวอามาเล่ามาเลยตัวข้าเนี่ยดีกว่าเนาะมันท้ายเนาะยากเลยยากดีละอาจจะซีบีเลยเปล่าที่ท้ายไม่เล่าไหมอาจจะเนาะดีโบกงไลพูดอะไรออกมาพูดอะไรออกมาเนาะจีกองรองเปลี่ยนพูดอะไรถ้าเราจะเนาะเพี้ยทบไปแต่มองว่ากินเนี่ยพูดเนี่ยเราแค่มองหูเบาเนี่ยลาวาเปล่าอยู่พี่เรามีจีอยู่เด็กของต้มลำเดียวมันได้ชีแต่มันได้อยู่หลายมีจีถ้าอยู่มีจีถ้าอยู่พี่เราลาวาเปล่าถ้าอยู่ที่กองกูแต่ถ้าเราพยายามพยายามสิจะไล่พูดแล้วด่าเลยจะรอจะไล่พูดไล่ไหมไล่พูดไหมสวัสดีโบไล่พูดไล่ดอกพี่ว่าดีนะนี่มาลาวาบล็อกเนาะไล่พูดอันนี้มาเดี๋ยวลาวาบล็อกตีมาจังถ้าได้จังมาตีจังเนาะตัวส่งไหมล่ะตัวเมียตัวเมียเล่าท่าตีแล้วล่ะตัวพี่ซีเดียวส่งตัวอะไรอย่างถ้าได้จังนี่เรามาตีจังพี่ส่งแล้วมาส่งแล้วตัวพี่ว่าเดี๋ยวมันมีจีแค่ไรข้างหน้าที่ท่าอะไรอ่ะรู้จักชิงชิงวันนาเลียพี่อ๋อจะมาพูดเดี๋ยวให้พูดอะไรจะมาดูป้อมข้างหน้าพูดอยู่ลาวาบล็อกแท้ข้าสั่งยี่จ้าว่าดูพี่ซีก้มแล้วมาก้มมาลาสุดเรามาก้าวอีกเนาะเราตอนนี้ถ้าเราออกมาไปเขาอีกตรงพี่ซิวดูมาพี่ชาลายไหมพี่เออจะเอาข้าใจเห็นที่เขาเนี่ยที่ยาเท้าเขาปานในไล่เก่าจริงไหมวะเนาะแล้วเดี๋ยวทีมีจีดงมีจีดงพิชาลายไหมข้างในที่ผมพิชาลายดิเอ้าเปลี่ยนจัดวะดีละเปลี่ยนจัดวะละผมเปลี่ยนจัดวะผมบอกตะคุณเนี่ยตะคุณเนี่ยป้องป้องตัวปะเนาะเปลี่ยนจัดวะมาเนี่ยจังวะแล้วเดี๋ยวยาทารันนี่มาพิชาลายมาเนี่ยทุ่งแซมเปลี่ยนตัวไม่ค่อยบาเก้าเลยบาเก้าไม่ตีเป็นนิ่มตัวนั้นเลยอ๋อนาลีไม่เข้ากูเอาดีไปย้ายอาจจะจะจีจ้าไหมพี่ซีเก้าละไม่เก้าละแล้วตู่ที่อันยาทารู้จีไหมขนาดนี้สั้นจีไหมเนาะตัวมันเต็นท่าไรอย่างนี้เอ๊ะ
แต่ถ้าไลน์ตัวเปลี่ยนกันตัวเลยมั้ยหุบเอาขนาดสองขนาดสองตุลาเท่าไหร่ตุเล่เนี่ยวะเนาะลายลายตุพิซิปาลาเราจีเอาอ๋อพิซิปาเลยติล่ะเจ้าจะทานแล้วปาลาจีเอาถ้าสูสินบีติล่ะถ้าสูอ่าโอเคโอเคสินบีไรถ้าสูสินบีไรโอเคสินบีไรสินบีไรตัวเมื่อเด็กของจะทานหัวแบบกรุ๊ปยำตัวเปลี่ยนตัวมาเลยหัวเปล่าดีเพราะเนี่ยไม่ยาวเนี่ยดูแลอะไรอย่างนี้ใครดีเพราะยังเปลี่ยนแพ้แต่ชาบล็อกมายาวแล้วมั้งเจ้ามันเนี่ยไม่ยาวแต่ชาเนี่ยโล่งบอกได้ไหมล่ะอะไรอย่างนี้ตัวเศร้าเดี๋ยวเนาะตัวไอ้ลาวาบล็อกบัวกองตัวเศร้าเดี๋ยวบอกจะน้องฮอปปามาเศร้าเนาะคุณน่าเล่าแค่เดี๋ยวฮอปปามาเศร้าเขาตัวตัวเปลี่ยนไว้อ่าถ้าตัวสิ้นปีละบ่อืมอศีลปีเลยส่วนแม่ดิกองอ่ะป้องอ่ะพ่นไม่อยากหมดดิกองป้องเปลี่ยนเปลี่ยนเอาจนเราอะจะป้องเปลี่ยนเปลี่ยนไล่มั้ยป้องดิแบบชะมาหญัดทาไล่มั้ยโอเคถ้าส่วนเราอนิเนี่ยดิคริปเปอร์ฟันปี้ไว้ส่วนตะโบไว้ป่ะเนาะถ้าปิสิก้าวได้หาเลยลงไปไว้คริปเปอร์ดิตัดได้หาเลยลงไปไว้ซ้องเสียตะคู่ไว้จั่นเนาะเด้บาเลยสอคริปเปอร์ดิมวยมล่ะสู่ดาไปป่ะเนาะดิมาเยจี้เนี่ยตะเสียပြောจินน่ะบาเลยส่วนเราอนิเนี่ยဒီကျွန်တော်ဘော်ဒါကျွန်တော်လိုမျိုးဒီ creeper fan light sound ဘောเนาะမဆောက်ရသေးတဲ့ဘော်ဒါကြီးရှိတယ်ဆိုရင်ကျွန်တော်အနေနဲ့အကြံပေးချင်တာဒီ creeper fan ဘောဒီမျိုးမြေကြီးပုံမှာမဆောက်ပါနဲ့အဲ့တော့ဒီပင်လယ်ပြင်မှာပဲဖြစ်ဖြစ်ပေါ့เนาะဒီ monster fan တော်တော်များများပင်လယ်ပြင်မှာဆောက်တာပိုးကောင်းတယ်ပေါ့เนาะမဟုတ်ရင်အည်သွေးမကောင်းမှုဘောเนาะအဲ့ဆိုရင်တိတ်ပြော ဒီထဲမှာ monster တိတ်မမွေးဘဲနဲ့နေမှာပေါ့အဲ့လိုမျိုးတဘောပြောပြအခုကျွန်တော်အနေနဲ့ဒီဒီမြေပြင်မှာစောက်တဲ့ခါကျတော့ဒီပပလက်အားလုံးကျွန်တော်အနေနဲ့မြီးလိုက်ထုံအောင်ပေါ့နော်အဲ့ဒါမှခုဗျာဥပမာအပြင်ဗျာညမောင်းလာရင်ခရီးပါတကောင်မွေးဖို့ဆိုတာတကယ်တမ်းဟိုမတွေ့ချင်တာသူကတွေ့တာလေတွေ့ချင်တဲ့ခါကျရင်တကယ်တမ်းတွေ့လို့လားဒီပတ်ဝန်းကျင်မှာတော့မဟုတ်တယ်မလားဒီထဲမှာကြီးပါအောင်ဘယ်တော့မှအကျယ်ဝန်းရှိတဲ့ဟာလေးမဟုတ်ဘူးလေအဲ့ထက်မှခရီးပါလာမွေးဖို့ဆိုတာလွယ်တော့မလွယ်လောက်ဘူးလေအကြမို့ဒီ monster fan တွေပါလေလောက်တယ်ဆိုရင်โอ้เป็นเลยเพียงอเลกองละหลอกมาตะหลุอ่ะมา EFK ลงได้ขาจ่ายมอนสเตอร์เนี่ยไอ้มวยลุยาได้ตะเนียได้โหเว้ยตัวสู้บีมวยจ่ามาเลยกู EFK ลงเนี่ยขาจ่ายกูเนี่ยบล็อกตัวไอ้ Minecraft Wiki เนี่ยมาเราตัวผัดจี้ดาบ่มอนสเตอร์เนี่ยมวยได้มวยไหนเนี่ยยาไข่น้องอ่ะบลูเลยส่วนเราเนี่ย24บล็อกอกว่าวีมามวยเลยป่ะเนาะเราอีเนี่ยโหไอ้มา EFK ลงนี่ตูดิมามวยมั้ยป่ะအဲ့ကျတော့ဒီသူဒီတည်းမှာမွေးဖို့အတွက်ဒီပပလက်အားလုံးကျွန်တော်မီးတွေကုန်လိုက်ထုံးရမှာဗျဒီပပလက်မှာသူတို့မမွေးစေချင်ဘူးပေါ့နော်တပေါ်တော့ဒီပပလက်အားလုံးမီးတွေလင်းထင်နေအောင်ထုံးရမယ်ပြီးတော့ဥမာအပြင်အောက်မှာမိုင်းတွင်းတွေပါဒီမျိုးရှိတယ်ဆိုရင်ဒီရောက်တွေပါလိုက်ထုံးမှရမှာအဲ့မှာကျွန်တော်တို့ရဲ့ခီပါဖန်ကြီးကတရားရခိုင်တော့ဟိုကောင်းမှာပေါ့နော်ခီပါထွက်အားကောင်းမှာပေါ့မဟုတ်ရင်ဒီပတ်ဝန်းကျင်မှာသူမွေးနေမယ်ဆိုရင်တော့ဒီထဲမှာလာမမွေးဘူးလေမွေးတာတော့မွေးမှာပေါ့ဗျဒါပေမဲ့ခဲရင်းမှာပေါ့နော်ကြာဘူးอ่ะဒီလောက်ကျင်းကျင်းလေးဆိုတော့လေအနေဆုံးအထဲမှာတစ်ကောင်နှစ်ကောင်လောက်ဝင်မွေးမှာကျွန်တော်အနေနဲ့တ냐လုံး EFK လုံးမှာဘယ်တော့မှတိတ်ရမှာမဟုတ်ဘူးလေဟုတ်တယ်မလားယထာသွားလာအော်သွားလိုက်ပြန်လိုက်သွားလိုက်ပြန်လိုက်သူ့ဘာကိုလှုပ်လိမ့်မယ်ပစ္စည်းကောက်လာမကောက်လာဆိုထပ်ဆန်းမယ်နော်ကြည့်အောင်အဲ့တော့အထဲဝင်ဘူးอ่ะဘယ်ရောက်တော့အပေါက်ကဟောဒီမှာဒီစီးသူကောက်လာမကောက်လာဆိုတော့ကျွန်တော်စမ်းမယ်အဲကျတော့ကျွန်တော်မွန်လာဥကြီးအကုန်ပြစ်ချကြည့်လိုက်မယ်ဒီမှာပြီးတော့လာဝဘလော့ပြစ်ချမယ်ပြီးတော့မြေကြီးတော့ပြစ်ချမယ်အမ်ဒါမှမဟုတ်ရင်ဟောတဲ့သူကောက်တော့ရတူလားဘယ်လိုလဲသူကောက်တာနှီးရောနှီးရနော်အေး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 ဟောကောက်တော့ကောက်တော့ရတူလားသူကောက်တော့ရနော်မြင်နေနော်သူကောက်တော့ရဆိုတာကျွန်တော်တို့သွားပြီးတော့ပစ္စည်းလက်ခံနေနေမှာသူကြည့်အောင်ลายลายลายตุลายဆိုရင်ဒီကောင်ပြဿနာပါလဲဆိုရင်ပစ္စည်းကိုသူကချက်ချင်းပြန်ယူသွားရပါတော့ဒီနားလေးမှာခဏလေးသူ့ကိုနားခိုင်းมาရမှာဗျအဲအဲ့ဒါပြန်စဉ်းစားရမယ်ခါနေခါနေခါနေမပြီးသေးဘူးမပြီးသေးဘူးเนาะခါတော့ကျွန်တော်ပြီးတော့မလို့ဘာဖြစ်လို့ဆိုတော့သူကပစ္စည်းတော့သူကောက်သွားရဗျအကုန်လုံးဒါပေမဲ့သူကဒီနားလေးမှာခဏလေးပဲဘာလို့ကောက်ရပြီးကောက်ပြီးပြန်သွားရတယ်သိရမလားဘာလို့အမှန်တူလားအမေတို့မရအောင်သူကပစ္စည်းရတယ်မှာသူမထည့်ရနေသူလားသူစီမှာအများကြီးပစ္စည်းတွေရှိရဲ့အဲကြတော့ခါတရေလောက်အိတ်လောက်မယ်တခြားနီးနဲ့ဆက်ဆံမခါနေ
โอเคคุณอาพี่ได้พัฒนาของบลูพีซิมเลยส่วนคุณอาพี่ได้พัฒนาบลูเลยตัวเด็กวัดยาบยาที่คริปปาฟันเนี่ยมาจากเราเนี่ยตรงนี้ทันลงมาจากคริปปาดิย้ายมวยจริงเลยมึงมาบอกยามวยจริงเลยมวยอยู่บ่อาจจะเราตัวมาเจอละทีนั้นมาขนาดริมาตัวล้ามันน่ารอที่ของล้ามจีซี่มาเศร้าไรมีอยู่บ่เนาะแต่บอกว่าแบบมาชี้เรามาตัวขนาดนี้ที่พอปลาได้มากอะชี้ได้ก็อักวะก็อารมณ์บางงากวยสิไอ้งากวยลงปี้ดว่าขึ้นมาตัวกำบังนายปี้ดว่าขึ้นมาตัวตุนี่เนี่ยปิสิที่มาลาบิ้วท้าได้กระจายปิสิอ่ะตรงๆมาเลยตัวเชิงเนี่ยขนาดนี้ไปตัวพนันตรงมาตัวมาสู้แล้วเลยคุณอาตุ้ยเดี๋ยวมาลาจะรบยาพนันตรงมามาสู้แล้วตัวตุนี่ที่มาลายเยบุหลูอัดเดอจะเอาจังหวะตุบลูพีชิมเลยตัวมาตุล่ะที่คอมเพลต้าสุดแล้วก่อนเนี่ยพีชิมมาบ่เนาะตุ้ยเออลุลุบองบลูพีมเลยตัวรบยามจริงอุปมาขนาดนี้จะท้าลาไปดิขนาดที่สองขนาดนี้โอเคจะทับเป็นรอยเนาะทับเป็นรอยโอ้พี่ซีเดียมาแต่บอกว่าเราพี่ซีเดียมาชี้นี่มาบ่เนาะตุนตุพีแม่ลามาตุพีแม่ลามาขนาดนี้มาบ่เนาะขนาดนี้มาพี่ซีลุบิดาเลยย้ายลุบิดาเลยไอ้ตุเป็นละก้อนเลยไหมเป็นละก้อนเลยก็จะตุบลุบิดาเลยกันจีไอ้ขั้นเนี่ยอ๋อเนี่ยไล่ได้ของอะไรพี่เชี่ยตัวเก่าล่ะเนี่ยไล่ได้อ๋อตัวเราตัวพี่ซีชี่เนี่ยมาตัวที่คอมเพลต้าโลโลมาทีละอ๋อตัวเราพี่ซีไม่ชี้เราตัวตัวเราดูดีกว่าดีคู่จะเราดีเอาเข้าป่าได้มาพี่ซีทุกคู่ชี้เนี่ยมาส่วนคอมเพลต้าโลโลมาบ่เนาะคอมเพลต้าโลโลดิบ่ยะทําล้างของตัวโหมีโกก๊อกဖြတ်ไปมาดิของอ่ะบ่รู้ชิมป่ะมาเนาะน้ําไม่เลยบ่เปียจองอะไรมีจองอ่ะใต้น้ําเล่นน่ะบ่คือเนาะมีเสียบ่คือดิคอมเพลต้าอ่ะเปียตะบัวก็ดิกูดิฮอปปาร์เนมาปิซี้ทุกๆชื่อนี่ตัวมีဖြတ်ไปมาบ่ยะทําล้างมีอยู่ตัวဖြတ်ขึ้นตะบัวมากินนี่ตัวปิซี้แทบป่ะเนาะใครปิซี้ไม่แทบกินติชากินเนาะไม่ตัวมีชื่อเนาะดิของดิยะทําล้างมีชื่อเนี่ยเนาะအဲ့တော့ဒီဟောပါတဲ့ကိုကျွန်တော်ပစ္စည်းထည့်ပြတယ်ပစ္စည်းကျွန်တော်ထည့်လိုက်မယ်ဆိုရင်ဟောတရာသူမီးဖြတ်လိုက်မီးဖြတ်လိုက်ရင်တဘောရပြဒီခုနရထားသူကမ္ဘောင်ဒါရအများကြီးတင်လာကြတော့ဒီမှာလာတဲ့ခါကျတော့ဘာလို့ကောက်ရတဲ့နဲ့ပစ္စည်းလေးနည်းနည်းဝင်သွားတယ်ဒီကောင်ကမီးကောက်ဖြတ်လိုက်မှာဒီကွန်ပျူတာမီးလုံးလုံးပြီးတော့ဟောပါရက်နေပြီဒီထက်ပစ္စည်းမကုန်မရှင်းဘူးသူကရက်နေမှာပဲအဲ့တော့ဒီဟောပါတဲ့ပစ္စည်းကလည်းအဲ့ထက်ကိုကြာနေပါဘောနော်တဘောကဒီဟောပါတဲ့ပစ္စည်းကလည်းအဲ့ထက်ကိုကြာနေကြာနေခါကျဒီကောင်ကဒီထဲမှာ PC ဝင်နေတူရေးကိုဒီကောင်ကမီးယာကွန်ပျူတာကိုမီးယာပေးရမှာဆိုတော့ PC ကုန်သွားတယ်ချက်ချင်းကွန်ပျူတာကလုံးလုံးမှာပေါ့နော်သူ့ရဲ့စင်ပေါ်ကတိတ်ခက်တာတော့မခက်ပါဘူးကျွန်တော်ခုနစင်ထားဆိုတော့ကျွန်တော်တချို့ဟိုဆက်စားဆော့ရလို့မစင်တတ်မှာကြောင်ကျွန်တော်ပြန်စင်ပြမယ်နော်ကွန်ပျူတာကိုပြန်ဖြတ်လိုက်မယ်အကုန်လုံးပြန်ဖြတ်ပြီးတော့ကျွန်တော်ပြန်စင်ပြမယ်စင်ထားတဲ့ဟာကိုရောဒီကွန်ပျူတာလုံးတဲ့ဟိုဒီကွန်ပျူတာလုံးတဲ့နီးရလည်းလွယ်လေးနော်ခဏလေးဒီမှာပြောရပါဦးဟောဒီမှာ restroom ထောက်တယ်ဒီနေတာကွာရဲ့ဒီ ਆ ရပေါ့နော်ကွန်ပျူတာလုံးတဲ့နီးရနီးလွယ်လေးပါပြီးတော့သူ့ရဲ့စင်တဲ့နီးရလွယ်လေးရဲ့စင်တဲ့နီးပြန်ပြရမယ်ကျွန်တော်အခုကမီးမရှိလို့သူမသွားဘူးပေါ့နော်စင်တဲ့ခါကျရင်ကွန်ပျူတာကိုมีอยู่ดิไปแล่ไปแล้วสิมีเส้นไล่พี่แล้วดิไปมา redstone torch แท้เดี๋ยวกระซ้องเงินจอยนี่ดอปอมันแตกเลยยะคุณน่ะตัวอ่ะဒီနားလေးရနေကိုသူကသွားတယ်ကျွန်တော်ဒါပေမဲ့အပေါ်တက်လိုက်ပါမယ်သူကအဆင်ပြေသွားမှာနော်โอเคအဲ့ဒါကျွန်တော်ခင်ပါဖန်ဒီလောက်ဆိုရင်ပြီးပါပြီနော်အဲ့ကျတော့โอเคပြိတ်တိုက်နေနဲ့ကျွန်တော်ရှင်းပြတာကိုနားလည်မယ်လို့ထင်ပါတယ်ဗျအခုကျွန်တော်အနေနဲ့လောဆယ်တော့ငါးထပ်ရင်လောက်ထားပါဘောနော်အခုလိုပဲကျွန်တော်လိုပဲလိုက်လို့တဲ့လူကြီးလည်းအနည်းဆုံးတော့ငါးထပ်၆ထပ်တော့လောက်တင်တယ်နော်ဘာဖြစ်လို့တော့ဒီကောင်ကနေရာချင်းချင်းလေးဆိုတော့သူ့အဲ့ထက်မှမွေးဖို့ဆိုတာမလွယ်လောက်ဘူးလीနော်အဲ့ကြတော့ငါးထပ်၆ထပ်လောက်မှအဆင်ပြေပါလေတထောက်နှစ်ကောင်သုံးကောင်မွေးမယ်ဆိုရင်တော့ကိုယ်တွက်နည်းနည်းလေးတော့ရမှာပေါ့နော်ပြီးတော့
မလုံးဝတည်းရဲ့လူတွေအတွက်အကြံပေးချင်တာဗာလဲဆိုရင်ပြည်နယ်ပြည်မှာလှုပ်ပါလို့အကြံပေးချင်ပါဒီလိုမျိုးမြေပြင်မှာဆိုရင်ကျွန်တော်အနေနဲ့မီးလိုက်ထုံးအောင်ပေါ့နော်ကျွန်တော်အနေနဲ့ဒီမှာလှုပ်ပြီးတော့မီးလိုက်ထုံးပို့အတွက်အမမီးအများကြီးလှုပ်ထားပါဗောဒီနေရာတဝိုက်အကုန်လုံးမီးလိုက်ထုံးအောင်မယ်ပြီးတော့ဒီအောက်မှာမိုင်းတွန်းနေရှိရဲဆိုရင်အဲမိုင်းတွန်းနေအောက်ကိုလည်းကျွန်တော်မီးလိုက်ထုံးအောင်ပါဗောနော်အဲ့ဒါမှမွန်စတာတွေကဒီထဲကိုပဲလာမွေးမှာပေါ့တခြားနေရာမှာတော့မွေးပဲနဲ့အဲ့မှာကျွန်တော်တို့ရဲ့ဒီซอมบี้အာမကျွန်တော်တို့ကဒီ creeper fan တရားရခိုင်တော့အောင်မြင်ပါဘောเนาะမဟုတ်ရင်နည်းနည်းလေးပဲဒီထဲမှာမွေးမှာပေါ့ပြောချင်တာကဘာလဲဆိုရင်ဒီ fan ကကျွန်တော်ကိုယ်တိုင်စဉ်းစားပြီးတော့လှုပ်ထားတဲ့ဟာတခုမဟုတ်ဘူးဘောเนาะတခြား YouTuber တွေအရင်တော့ကြည့်ပြီးတော့နည်းနည်းပြုပြင်ပြန်လှုပ်ထားတာဘောเนาะဟုတ်ကဲ့အားဆိုရင်ကျွန်တော်ဒီနေ့ creeper fan လေးပြီးသွားပြီဘောเนาะရမလားမရဘူးလားဆိုတော့နောက် EP ကျမစောင့်ကြည့်တော့ဘာဖြစ်တော့ကျွန်တော်လည်းအဲ့နောက်ဒီနေ့ည EFK လောက်ပြီးတော့သူ့စောင့်ကြည့်ရမှာပေါ့နော်ဒီ creeper တွေမွေးလာမလားမမွေးလာဘူးဆိုလာကိုကျွန်တော်နောက် EP ကျမစောင့်ကြည့်ရမှာပေါ့နော်အဲ့ကြတော့ကျွန်တော်အနေနဲ့ဒီ EP ကတော့ဒီလောက်ပါပဲကျွန်တော်အဲ့ဗီဒီယိုလေးကိုစနေတက်တဲ့ဆိုရင် like and subscribe လုပ်ပေးပါဦးဟုတ်ကဲ့အားလုံးပဲကျေးဇူးတင်ပါတယ်